ତମକୁ ହେଲେ ଟିକେ କହୁଛୁ। ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ମାମୁଁ ଆମେ ଏକେଲା ଯିମୁ? ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ବାମ୍ବୁଲ ଦିନେ ପୁଅର ଦଶା। ହେନ୍ତା କେ? ବାମ୍ବୁଲ ଦିନେ ପୁଅର ଦଶା। ରାଣୀ ଭାଦିରେ ବନ୍ଧନା ବସା। କେ ରାଣୀ ଗୋ? କେ ରାଣୀ? ତତେ ରାଣୀ ବଏଲି ମୁଇଁ। କାହାକେ କହେଲ ସେନେ? ଡାୟଲଗ ମାରବୁ, ବୁଝେଇ ନାଇଁ ପାରୁଥିଲ, ଡାୟଲଗ ନାଇଁ ମାରବୁ। ବୁଝେଇ ଦିଅ କଲେ କଲେ। କେ ଶେଷି, କେ ଶେଷି? ହଏ। ସେ ମିକ୍ସଚର ପାର୍ଟି ଥିଲା ବେଲକେ ଛେଚକାଟା ଟିକେ ସେଇଥିଲା। ହଁ। ଏ ହେ! ବାମ୍ବୁଲ ଦିନେ ପୁଅର ଦଶା। ହଁ, ହଁ। ରାଣୀ ଭାଦିରେ ବନ୍ଧନା ବସା। ହଏ, ହଏ। ଇନ୍ଦ୍ରଜିତ ମରି ଯାଇଥିସି। ହଏ ଗୋ। ତାର ଦଶା ଦିନେ ଦିନେ ରାବଣ ମରସି। ସତେ କାଁ ଗୋ ମାମୁଁ? ରାମାୟଣ ଟିକେ ପଢ଼ି ଦେଖବୁ। ହଏ। ଆଗୋ ଭୀମସେନ କାହାର ପକ୍ଷେ ଥିସି? କାହାର ପାଖେ ଗୋ? ରାମର ପକ୍ଷେ ଥିସି। ରାବଣ ପକ୍ଷେ ଥିସି। ପକ୍ଷେ ମରିଗଲେ ଲାଷ୍ଟରେ ଆଏସି। ସତେ କାଁ? ପ୍ରଭୁ! ହଏ। କେତେ ମନା କଲୁ, ମୋର୍ ଦଦା ନାଇଁ ମାନଲା। ହଁ। ଛାଡ଼ ସିକଡ଼ା ସଲା ମାଇକିନା ଗୁଟେ ଗଲେ, ଏଡ଼େ ବଡ଼ କୁଟୁମ ଆମେ ସର୍ବନାଶ। ହଏ। ଇ ବୟସେ ମୋର୍ ବହୁ ଏଡ଼େ ଅବସ୍ଥା ବେଲେ। ହଏ। ମୁଇଁ ଆଡଜଷ୍ଟ ହେସି ବସି ଫେର୍ ପାରେ। ଆଡଜଷ୍ଟ ହେସି ବୋଲ, ହଏ। ବାମ୍ବୁଲ ଦିନେ ପୁଅର ଦଶା। ହଁ, ହଁ। ରାଣୀ ମାହାଦିରି ବନ୍ଧନା ବସା। ହଏ, ହଏ। ଏ ଦିଅରର ସଙ୍ଗେ ବାଇ। ହଁ, ହଁ। ଲଙ୍କା ଗୌଡ଼ର ବକା କଥା, ହଏ। ନୀତି ଚମକି ଚାଲବୁ ନାଇଁ ବଏଲା। କାଁ ହେଲା ଇ ଚମକି ଚାଲବୁ? ଛା ଚମକି। କଜରି ଆଖି। ହଁ, ହଁ। ହଲେଇ ଚାଲୁଛୁ ଓଟା। କେନ୍ତା କରମୁ? ଦାଲତୁନକେ ଛାଡ଼ି ଦେଇକିରି ବାଣୀ ନନୀତି। ହଏ ତ। ଖାଉଛୁ ପାତେର ଘଣ୍ଟା ଖଟା। ନା ଖାଇତି କେନ୍ତା ହତା ରହିଛି? ଏ ହେ, ଚାଲ ନା ଖର୍ଚ୍ଚା କର। ହଁ, ହଁ। ଏ, ଘର ଦୁଆରକେ ପରଛା କର। ହଁ, ପରଛା କରି ଯା ଆବ। ଏ ନନୀ କଲକତି। ହଏ, ହଏ। ସପନ ଭେଲୁ ଓଦରାତି। କେନ୍ତା ହେଲା ବାବୁଜୀ? ଯେ କୁପାରେ ବାଣୀ ନନୀ ଲୋ। ହଏ, ହଏ। ଫିଟି ଗଲା ତୋର ବର ଖୁପା। ହଏ, ଦେଖଲୁ କାଁ ଗଜା ବସିଆ? ଏ ଜଲ୍ଦି ନ ମୁଇଁ ଚିହ୍ନିଲି ନ। ହଁ, ହଁ। ତୁଇ ତୋର ବାଣୀ ଗୋତକାଟା। କେନ୍ତା ହେଲା ଯେ? ପୁଷ୍ପୁନି ଦିନେ ପୁରଲା ପିଠା ଛେତକାଟା। ଦେଖିଥିଲୁ ରେ ଗଜା ବସିଆ? ଛେତକାଟା କେନା ଯେ ଜାନିଛୁ? କାଣା? ଏ ତୋଠା ପିଠା ଓଠାଟା। ହଁ, ହଁ। ତୋ ମାଙ୍କର ଲାଗି। ହଏ ତ। ଚକଲି ପିଠା ନକଲିଟା। ହଏ, ହଏ। ପରା ପାଟକର ଲାଗି। ହଏ, ଦେବ କାଁ ଖଣ୍ଡେ? ଆମର ଅମରରେ ପିଠା ମିଲୁଥିଲା, ତମର ଅମରରେ ଦେଖା ନାଇଁ ମିଲବା। ଏଇ! ତେଲେନ ପିଠା ପତର ଛପା। ଦେବ କାଁ ଖଣ୍ଡେ ବୋଲୁ? ଫାଲେ ଖାଇଲୁ ସକାଲୁ ବେଲେ, ବେଲେ ଭାତ ହେଲେ ବି ଚଲିଯିବୁ। ତମର ପିଠା କେନ୍ତାଟା ଜାନିଛୁ? କେନ୍ତାଟା? ଅରସା ପିଠା ସରସାଟା। ହଏ, ହଏ। ଏ ବଡ଼ି! ଅରସା ପିଠା ସରସାଟା। ହଁ, ହଁ। ବୁଆ ବୁଆ ସେନ ଲାଗି ବେଲା। ହଏ। ତୁଇ ନୂଆ ନୂଆ ବୁଆ ସେନ ଯାଇଛୁ। ରେ ଗଜା ବସିଆ। ଯଦି ପାଗ ହେଇଛେ ପିଠା ବେଲେ ତୋର ମନ ସେନେ ଥିବା ନ। ସତେ ତ। କବଲେ କିରି ଗିଲି ଯେତି ବୋଲତେ ହେଲେ ନ। ଗଜା ବସିଆ ଦେଖିଥିବା। ସଜ ନାଇଁ ପୋ, ସଜ ନାଇଁ ପୋ, ଲାଜେ ଲାଜେ ହଉଛୁ। ହଏ। ଏ ହେ! ଗାଁ ନା ବିଜୟପୁର। ହଁ, ହଁ। ମୋଟର ଚାଲେ ଘୁର ଘୁର। ହଏ, ହଏ। ଲାଗୁଡ଼ା ପଛେ ଖନ୍ଦା। ହଁ, ହଁ। ସମ୍ବଲପୁର ଡିଷ୍ଟ୍ରିକ୍ଟ। ହଏ। ଲାଗୁଡ଼ା ପଛେ ଖନ୍ଦା। ହଏ, ହଏ। ଇଆଡ଼େ ସାଡ଼େ ଯେତେ ହେଲେ ଘରେ ବାଣୀ ନନୀ ଲୋ। ହଏ ତ। ମୁଇଁ ଜାନିଛେଁ ତୋର ଧନ୍ଦା। ଜାନଲେ ଲେଖା ବାଧୁଛେ। ଉଚକି ହ, ବୁଢ଼ୀ ମୋର ଗଜା ବସିଆ ରହିଛି। ପୁର୍ଣ୍ଣି ପତ୍ର ପାନ ଟଲମଲ। ହଁ, ହଁ। ଜଉଲା ବାଦଲା ଖରା। ସତେ କେଁ? ମହାଦେବ ବାବାକେ ସାପ ଚାବିଛେ, ବାଣୀ ନନୀ ଲୋ ଜମ ପଡ଼ିଛେ ଧରା। ହଏ ଗୋ। ଏ, ଗୁଟେ ଘରେ ରହି। ହଏ, ହଏ। ଦେଖା ଦୁଖି ନାଇଁ। କେନ୍ତା ହେଲା ଦେଖା ଦୁଖି ନାଇଁ, ଗୁଟେ ଘରେ? ମହାଦୀ ମନୁ ଦୁହେ। ତୁମେ ଦେଖିଥିଲ କେଁ? କାଠିରି ଫାଲେ ମାହାଜି ରହେ ବେଲେ ମନୁଷ୍ ସେ ଫାଲେ ରହେ। ସେନ୍ତା କେଁ? ଯିବ ପର ମୋର କଥା। ହଏ, ହଏ। କହେମନ୍ସିର ଢୁଲିଆ ପିଲା। ହଁ, ହଁ। କାହାକେ ନାଇଁ କହେବୁ। ହଏ। ସୋର କରିଥିବୁ କଥା। ସତେ କେଁ? ଜୀବ ହେଲେ କିଏ? କିଏ? ପରମ ହେଲେ କିଏ? କିଏ ଗୋ ମାମୁଁ? ଜୀବ ପରମର କଥା ବେଲେ ରାଧା କୃଷ୍ଣ। ହଁ। ଆ ଦେଖ ତ। ହଏ। ବୁଦର ତଲେ ଗୁଞ୍ଜରୁ ଗୁଞ୍ଜରୁ। ହଁ, ହଁ। ଗୁଞ୍ଜରୁ ତଲେ ଫଁ। ହଏ, ହଏ। ଫଁର ତଲେ ମୁଲୁର ମୁଲୁର। ହଏ ତ। ଏ ମାଣି। ହଏ ଗୋ। ତୁଇ ଯେନେ ଦେଖବୁ ହଁ ବଏଲା। କାଁ ହେଲା ଯେ ହଁ ବଏଲା? ବୁଦା ବେଲେ ତୋର ମୁଡ଼। ହଏ। ଗୁଞ୍ଜରୁ ବେଲେ ଦୁଇ ଆଁଖ। ହଏ। ମୁଡ଼ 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 ଦେଖୁଛୁ। ହଏ। ଗୁଞ୍ଜରୁ ତଲେ ଫଁ ବେଲେ। ହଏ। ତୋର ଦୁଇ ନାକେ ପବନ ଯାଉଛେ ଆଉଛେ। ସତେ କେଁ? ପବନ ବନ୍ଦ ହେଇଗଲା, ବାଟେ ବାଟେ ହେଟା ତତେ ନେଲେ ନ ବୁହି। ସତେ କେଁ ଗୋ? ଏ, ଫଁର ତଲେ ମୁଲୁର ମୁଲୁର ବେଲେ ତୋର ଟୁଲ୍ ଦେଖ କେନ୍ତା ବାତିଛୁ ଯେ ମୁଲ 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 କରୁଛୁ। ଏ ହେ! ମାମୁଁ ଗୋ, ବୁଢ଼ା ବୁଢ଼ୀ ସେଟିଂ ହେଇ ସାରଲ କି ନାଇଁ ବୋଲୁଛେ? ହେଲା। ହଁ। କିଆ ଟିକେ ବାକି ରଖିଛ? ନା ବୋଇଲେ ସକାଳ ପାଇଁ ଯିବା ଡାଇଲଗ ଥି, ଡାଇଲଗ ଥି। ହେନ୍ତା କେଁ? କିଛି ନାଇଁ ହେବା, ତାହେଲେ ଆରମ୍ଭ ହଉଛେ। ସତେ। ମାମୁଁ ଗୋ, ଆର୍ କେନ୍ତା ହେଇଛେ ଜାନିଛ? ଘରେ ମୋର ନାଇଁ ପତି ଗୋ, ଗଛରେ ରହୁଛନ୍ତି ପିଲାରେ। ଲାଗୁଥିସି ଗୋ ବଡ଼ା ଡର, ମୋର ମାମୁଁ ଗୋ, ଲାଗୁଥିସି ଗୋ ବଡ଼ା ଡର। ହେ ଘରେ ମୋର ନାଇଁ ପତି ଗୋ, ଗଛରେ ରହୁଛନ୍ତି ପିଲାରେ। ଲାଗୁଥିସି ଗୋ ବଡ଼ା ଡର, ମୋର ମାମୁଁ ଗୋ, ଲାଗୁଥିସି ଗୋ ବଡ଼ା ଡର। ମାମୁଁ ଗୋ, ଇ ଭାଇ ଖାଇ ଜାଣା ଜାନଲେ ତାର ଦାଦାକେ ଚୁଟି ଦଉଛେ। ନା ଗୋ ମାମୁଁ, ନନୀ ଯଦି ଜାନି ଗଲେ ତାକର ଦାଦା କହିଦେଲେ ମାମୁଁ ଗୋ, ଦେବେ ଗୋ କେନ୍ଦୁ ଉପହାର, ମୋର ମାମୁଁ ଗୋ, ଦେବେ ଗୋ କେନ୍ଦୁ ଉପହାର। କଥା ମାନି ଯଦି ଛାଡ଼ି ନେବ ମାମୁଁ, କଥା ମାନି ଯଦି ଛାଡ଼ି ନେବ ମାମୁଁ, ମାମୁଁ ଗୋ, ଆର୍ ପେଟ କରି ଦହି ମରି ଖିଲେଇ ଦେମୁ। ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର ଢୁଲିଆ ମାମୁଁ, ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ମାମୁଁ ଗୋ, ଇମାନେ କାଣା ବୋଲୁଛନ୍? ମାମୁଁ ଗୋ, ଇ ତାକର୍ ମନକେ କେନ୍ତା ହେଇଯାଉଛେ ବୋଲୁଛେ। ତମକୁ ଆମର୍ ଠାନେ ରସାଲେ ରସବ, ଆମେ ରସିଗନୁ ନ। ମାମୁଁ ଗୋ, ହେନ୍ତା କରିଦେମା। ଶୁନ ତ, ମାମୁଁ ଗୋ, ହେ ଆଇଲା ରେ ଫଗୁନ୍ ଜନ। ମାମୁଁ, ଶୁଣୁଛୁ କି ନି ଗୋ? ହୋ, ହୋ! ଫଗୁନ୍ ଜନ, ହେ ତୁମର୍ ଠାନେ ଆମର୍ ମନ। ମାମୁଁ ଗୋ, ହେ ଆଇଲା ରେ ଫଗୁନ୍ ଜନ, ତୁମର୍ ଠାନେ ଆମର୍ ମନ। ମାମୁ। କାଏଁ ରଙ୍ଗ ମଖାଲ ଗୋ ରସିଆ, କାଏଁ ମହନି ଦେଲ ଗୋ ରସିଆ, ତୁମ ଠାନେ ରସିଗୋଲା ମାମୁ। କାଏଁ ମହନି ଦେଲ ଗୋ ରସିଆ, ତୁମ ଠାନେ ରସିଗଲି ନା। ମାମୁ ଗୋ, କେନ୍ତା ହଉଛେ ଏଇଟା ବୋଲୁଛେ? ଦେଖୁଛୁ ତ କେନ୍ତା ହଉଛନ୍ ଯେ? ହେନ୍ତା କେ? ହଁ, ହଁ। ଯେ ଆମେ ଯିମୁ ନ କାଁ ବୋଲୁଛେ? ଯ, ଯ, ଯ। ବୁଢ଼ା ଆସୁଥିବା ନା। ହଁ, ମାମୁ। ଆଉଥିବା ବୁଢ଼ା, ଯା।